ຈະເປັນຄອບຄົວລ້ຳເລີດ, ຄອບຄົວປະເສີດສຸດ, ຄອບຄົວສົມບູນແບບ. ອ ແລກຄືອະໄລດີ? ອ ອະໄພ. ເພາະຍັງໄງທຸກຄົນໃນຊີວິດເນີ້ຍ ທີ່ຈະໄມ່ມີຜິດເລີຍເປັນໄປໄມ່ໄດ້. ຕອນນີ້ ອ ທີສອງ ຄົນເຮົາຢູ່ດ້ວຍກັນນີ້ ມັນຕ້ອງມີຄຳວ່າເອື້ອເຟື້ອ. ອ ຕໍ່ມາຄືອາລົມຂັນ. ຄົນຢ່າມີແຕ່ອາລົມຄຽດ ທີ່ເຂົາຮຽກອາລົມບູດຕອນເຊົ້າ, ອາລົມເນົ່າຕອນເພນ, ອາລົມເໝັນຕອນຄ່ຳ. ຕໍ່ມາອີກ ອ ໜຶ່ງ ກໍຄື ອ ອົດກັ້ນອົດທົນ ແລະ ທີ່ສຳຄັນຕໍ່ໄປກໍຄືວ່າ ຄອບຄົວນີ້ຈະຕ້ອງມີຄວາມອົບອຸ່ນນະ, ຕ້ອງມີຄວາມອົບອຸ່ນ, ຢ່າປ່ອຍໃຫ້ຄອບຄົວວ້າເຫວ່. ຖ້າຄອບຄົວໄຫນມີຫ້າ ອ ຄອບຄົວນັ້ນແຫຼະຈະເປັນຄອບຄົວລ້ຳເລີດ, ຄອບຄົວປະເສີດສຸດ, ຄອບຄົວສົມ